ມັນຕ້ອງຖົງມືແບບອັນນັ້ນບໍ? ດຽວເດີພີ່ນ້ອງ ນີ້ ນີ້ ເຮັດໃຫ້ນ້າສາວຂ້ອຍກ່ອນ ນ້າສາວຂ້ອຍກະສໍ້ໄປເບິດຄູ່ອັນຄູ່ແນວ ໜຶ່ງກະໄດ້ ໃສ່ຖົງມືແລ້ວກະສໍ້ ຂ້າມຈັບກ້ວຍນັ້ນ ຢ່າມັນ ນີ້ ໃສ່ບໍ່? ຈັບກະຈັບຍາກແລ້ວເນາະ. ສະບາຍດີລອບສວຍຈ້າພີ່ນ້ອງ ສະບາຍດີເບິດທຸກຜູ້ທຸກຄົນຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມພີ່ນ້ອງຈ້າ. ໂອ້ຍ ເສົາອັນນີ້ກະ ຄັນນ້ອງບິກເຮັດນຳແລ້ວມັນເປັນແນວນີ້ ແຕກເລີຍເດ້. ແຕກແລ້ວເດ້ເສົາຂ້ອຍ. ແພັກຖົງພີ່ນ້ອງ ແພັກຖົງກ້ວຍທອດ ກ້ວຍສາບເຈ້ຈຽບຈ້າ. ເລີ່ມແລ້ວຈ້າ ເລີ່ມບັນຈຸແລ້ວຈ້າ ເລີ່ມບັນຈຸສົ່ງບັນຈຸແຈກແລ້ວຈ້າພີ່ນ້ອງ ບາດນີ້ ແລ້ວໄວແຈກໄວຈ້າ ສົ່ງໄວ ຮ່ວມດ້ວຍຊ່ວຍກັນພີ່ນ້ອງ. ໂອ້ຍ ໄປທາງໃໝ່ແມ່ບິກ ເອົາໜີແມ່ໄກ່ພໍ່ເຈົ້ານະ ຊິມາເວົ້າແຂ່ງກັນກັບແມ່ຢູ່ນີ້. ເອົາໄປລູກ ເອົາໄປ ເອົາມັນໄປທາງຫຼັງບ້ານພຸ້ນ. ມັນເປັນອີ່ຫຍັງແຫຼະ ມັນຖ້ວມມັນຕື້ນອີ່ຫຍັງ? ມັນຖ້ວມຫຍັງມາຫຳ? ມັນຖ້ວມຫຍັງ? ໝູ່ມັນເສຍ ໂຍ ເອົາຂຶ້ນ ເຂົ້າກ້ວຍຂຶ້ນ ມັນຕ້ອງເຂົ້າປະຕູ ນະ ນະ ເວົ້າອີກແລ້ວ. ມາພີ່ນ້ອງມາ ຊ່ອຍກັນ. ອ້າວ ກູເອງວ່າ ຫ້ວຍ ບໍ່ແມ່ນຊິເປັນດີເຄໂມເຄມີ ແຕ່ຢ່າບໍ່ ຢາກກັນ ອັລໄຊເມີ ດີໄຊເມີ ແລ້ວກະອັນລົງຊື່ຫຼານໂຕເອງ ອີ່ຫຍັງເນາະ ແລ້ວບາດນີ້ ຫຼານເຈົ້າຂອງກະລົງ ລົງຊື່ ອີ່ຫຍັງເນາະ ຊື່ ຈຸນະ ຫ້ອງເຕີບຄືເຊາະ ໂອ້ໂຫ ບໍ່ແມ່ນກູຊິເປັນໄປແນວໃໝ່ ໂອ້ ຄິດແນວໃດກໍບໍ່ອອກແລ້ວອະ ເປັນຫຍັງແລ້ວ ບາດນີ້ລົງຊື່ຫຼານແລ້ວ ບ້າເອີຍ ເວົ້າຄົນດຽວໄປແລ້ວ ມິ່ງລືມບໍ? ມັນມິ່ງນັ້ນເດ້ ມິ່ງລືມຊື່ຫຼານ ຕົກໃຈນະ ກໍຕົກໃຈ ຖົງໃຫຍ່ກໍຊິໂດໜ້ອຍແລ້ວພີ່ນ້ອງ ກໍຢ່າມັນ ມັນຮັດງ່າຍ ເພາະວ່າເຮົາ ເພິ່ນກໍກິນງ່າຍພ້ອມ ເວລາເຮົາໄປແຈກກັນເນາະ ແກະກິນ ແກະກິນ ໄດ້ຄິດໄປເອງ ຊັ້ນນີ້ແຫຼະເນາະ ເບິ່ງຊິເຮັດໃຫ້ເບິ່ງແດ່ ມາ ເຮັດມາ ເພື່ອຊິຈົກອັນນີ້ອີກ ກໍຈົກຍາກ ມາ ມາ ຊິໄປ ໃສ່ຖົງມື ໃສ່ຖົງມື ເດ້ ໃສ່ຖົງມື ໃສ່ຂ້າງດຽວກໍໄດ້ ຂ້າງທີ່ເຮົາຈັບກ້ວຍນະ ມັນໃສ່ກໍກິນ ມັນທັບໃສ່ກັນເລີຍ ຖົງມືກໍແມ່ນຖົງອັນນີ້ ແນວນີ້ມັນກໍໄລຍະ ວ່າແຫຼະ ມັນໄປເທື່ອໜ້າກ່ອນ ຊິຊື້ເອົາແບບແນບເນື້ອມາ ແບບຖົງ ແບບເປັນຖົງ ຄືຂອງໝໍ ເອົາສຸກເສີນກໍເອົາແບບນີ້ກ່ອນ ປ້າບົວໃສ່ໄວ້ ໃສ່ອັນ ເວລາປ້າບົວປະສົມອາຫານຫຍັງຫັ້ນເດ້ພີ່ນ້ອງ ມີຢູ່ຖົງມື ແຕ່ກໍໃສ່ໃຫ້ມັນນັ້ນ ໄດ້ແລ້ວບໍ່ ຄັນ ໄປເທື່ອໜ້າກໍຄັນຊື້ລືມ ວານນີ້ກໍ ໂອ້ຍ ເວລາອັນ ໄດ້ຊ່ຳນັ້ນກໍຍັງເງິນບໍ່ພໍແລ້ວເນາະພີ່ນ້ອງ ເວົ້າຫຼາຍບໍ່ ດີແຕ່ປ້າບົວໄປນຳ ຖ້າປ້າບົວບໍ່ໄປນຳແລ້ວ ພໍແຮງຊິບໍ່ໄດ້ອອກແຕ່ຮ້ານເຂົາ ຊິໄດ້ນັ່ງເຈົ້າຄໍຢູ່ຫັ້ນ ຫຼາຍໂພດ ຮະ ຫຼາຍໜ້ອຍ ໜ້ອຍ ໜ້ອຍ ໃສ່ ໃຫ້ກ້ວຍ ເປັນໄດພີ່ນ້ອງປ້ອງກາຍນະ ລູກຍ່າງແລ້ວບໍ່? ໃສ່ ຕ້ອງຕັດກິນ ຈັກແມ່ຄົນເຖົ້າບໍ່? ຈັກຄົນເຖົ້າແລ້ວ ນ້ອງໂຊກເພິ່ນກໍບໍ່ສະບາຍພີ່ນ້ອງເອີຍ ເປັນອັນ ເອົາ ເສັ້ນຍືດ ເປັນຄ້າຍໆຄືກັນກັບນ້ອງພ້າຫັ້ນແຫຼະ ຍ່າງບໍ່ຢາກໄດ້ນະ ໃຫ້ແຕ່ເຂົາຈົ່ມວ່າ ບໍ່ໄດ້ເລີຍ ຊິບໍ່ຍ່າງ. ເອົາເທື່ອຫຼາຍໆໂລດ ຍ່າງ ໃສ່ເທື່ອລະຊິ້ນ ບໍ່ແລ້ວຈັກເທື່ອລະ. ຫົກເຕັມຍຸບໂລດເດີ ເຕັມຍຸບ ເຕັມຍຸບ. ກໍລົງ ຟ້າວພີ່ນ້ອງຟ້າວ ເພາະວ່າທອດກໍຍັງບໍ່ໄດ້ເສັດຢູ່ໄດ໋ຫັ້ນເນາະ. ໄປແລ້ວແມ່ ໄປທອດໄປ ຂ້ອຍຊິເຮັດດອກອັນນີ້ນະ. ແບ່ງໜ້າທີ່ກັນເຮັດເດີພີ່ນ້ອງ ມັນຫຼາຍ. ດຽວຈັກໜ້ອຍພັດລູກຄ້າປ້າບົວມາ ມັນຊິບໍ່ໄດ້ເຮັດເດ້ນີ້ນະ. ມັນອັນຍາກອັນນຳອັນນີ້. ເອີ ນັ້ນແຫຼະ ໄປໂລດເຈົ້ານັ້ນ ຂ້ອຍຊິເຮັດກັບໄປເຊີນ ເຈົ້າກໍໄປທອດ. ດຽວໃຫ້ເພິ່ນກ່ອນ. ຍຸບຫຼາຍໆຍັງວ່າ ຫ້ວຍ ຍຸບບໍ່ລົງອັນນີ້ເດ້. ຄ່ອຍເຍາະເຍາະລົງ ເອີ ຕັ້ງໄວ້ມັນຕຶງ ຕັ້ງໄວ້ມັນຕຶງ. ນີ້ຈະເຮັດນັ້ນນີ້ ນີ້ ນີ້ ນີ້ໄດ້ ນີ້ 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 ບໍ່ກວນແລ້ວນີ້ ນີ້ ເວີຍ ນີ້ ໄປນີ້ ເອີ ມັນກໍງ່າຍ ໄດ້ສອນກັນອີກໄດ໋. ນັ້ນລະ ຢາກກໍມັນເກີດນຳຫຼັງກູແລ້ວເດ້. ມັນສອນບໍ? ເອີ ຂ້ອຍເຮັດເອງ ຂ້ອຍເອົາແບບ ບອກໃຫ້ວາງຢູ່ເທິງ. ໄປກ່ອນນະ ໄປຫາດັງໄຟອີກກ່ອນ. ເອົາມາທອດ ຈ້ຳເຄິ່ງບໍ່? ໂອ້ຍ ຮະ ຍັງຈ້ຳເຄິ່ງໜຶ່ງບໍ່? ເອີ ເຄິ່ງລະບໍ່? ທອດນະ ເຄິ່ງລະ ເຄິ່ງພໍດີ. ໂອ້ຍ ມານັ່ງເຊາະ ເບິ່ງໃນລົມນີ້ນະ. ເອົາ ກໍຫາແນວມາຂັງ ກະດາດ ເອີ ກະດາດກ່ອງ ກະດາດໃຫຍ່ໆເດ້. ລົມປຸບໆ ຢູ່ຄົນລະງໍ້ ຄັນບໍ່ ມັນບໍ່ມີຝຸ່ນໄດ໋ ເພາະວ່າຫົດ ດິນມັນຊຸ່ມເບິດແລ້ວເດ້ແຖວນີ້. ຕາມມັນດິນມັນຍັງຊຸ່ມ. ຖ້າຍົກ ຍົກຫຍັງ ກໍຍົກແຕ່ກະທະກັບນ້ຳມັນນະ ມາເຕົາກໍຢູ່ພີ້. ກະທົງກະທະນີ້ບໍ່ໄດ້ຢູ່ກັນແນວອັນນະ. ຫັ້ນລະ ເຈີຍາມອອກມາກີ້ ຖືກມີໄຟ ແລ້ວເປີດໄຟຢູ່. ບໍ່ ຄັນມັນອັນແດດບໍ່ສ່ອງມັນໄດ້ໄດ໋ ອັນນີ້ມັນແດດສ່ອງໃນຟ້າຕົວນັ້ນເດ້. ໄປທອດ ໄປທອດ ຊິທອດເທນໃດ ຊິເຊີໄພໃຫ້ພີ່ນ້ອງເບິ່ງນີ້. ເປີດເທນແລ້ວມື້ນີ້ຄື ໂອ້ຍ ທອດຊື່ໆມັນບໍ່ແຊບ ກ້ວຍນັ້ນ. ເອີ ເນາະພີ່ນ້ອງ ຂອງມຶງນີ້ບໍ? ຕ້ອງທອດມີເອກະລັກ. ຕ້ອງຄິດແດ່ ເທນກ່ອນມື້ນີ້ຊິເອົາໄປກິນ ຄິດໄດ້ແລ້ວກໍໄປເລີຍ. ທອດຊື່ໆກໍຄືທອດກ້ວຍຊື່ໆນັ້ນແຫຼະ ມັນຊິມີຫຍັງ? ເປັນແຈ່ວຕົວະ. ໂອ້ຍ ກູໄດ້ແຫຼະ ໄປ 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 ບໍ່ບອກອີກແລ້ວ. ເອີ ບໍ່ຕ້ອງບອກ ດຽວຈັ່ງເບິ່ງທາງຊ່ອງປ້າບົວວ່າເຈ້ຈຽບຊິທອດກ້ວຍມາໃນເທນໃດມື້ນີ້ພີ່ນ້ອງ. ເອີ ດຽວໃຫ້ປ້າບົວເຮັດເສັດນີ້ກ່ອນ ອັບເດດກັນເລັວໆ. ຕົວເອງນະຖ່າຍໄວ້ ມາກ່ອນ. ເອີ ຕົວເອງນະຖ່າຍໄວ້ແຕ່ມື້ຄືນ ຍັງບໍ່ທັນໄດ້ລົງ. ແນ່ ຊົ່ວໂມງໜຶ່ງ ພຸ້ນບໍ່ທັນໄດ້ຕັດ. ປີບ ຈັກຊິເອົາມື້ໃດເນາະ ຫ້ອງໃດມັນມືບໍ່ວ່າງ. ເອົາ ມັນເບິດຄູ່ອັນນັ້ນແຫຼະ. ຫ້ວຍ ກໍປ່ອຍມັນໄປໂລດແຫຼະ. ກໍບໍ່ເອີ້ນຂ້ອຍ. ໂອ້ ພວກເພິ່ນເລີຍເຂົ້າໄປເຮືອນເລີຍຫຼັບເລີຍ. ວ່າແຕ່ລົ້ມລົງນະ ກໍບໍ່ນະ ວ່າແຕ່ລົ້ມນອນ. ເປີດເຂົ້າໄປແປັບໜຶ່ງ ໄປແວ່ນອັນນັ້ນແຫຼະ ໄປດັງໄຟ. ອໍ ເກືອບ 2 ກຸ້ມແລ້ວໄປດັງໄຟ ຫຼານທອດ. ເພື່ອຊິໃສ່ເພື່ອຫຍັງແລ້ວ 6 ທຸ່ມ. ໂອ້ຍ ບໍ່ໄຫວແລ້ວ ນອນກ່ອນ. ທອດຍາມກາງຄືນນັ້ນ ໄຟກໍບໍ່ຄ່ອຍສະຫວ່າງປານໃດ ກໍໄດ້ຊ່ຳນີ້ລະ ເທົ່ານັ້ນລະ. ເທົ່າໃດລະ? 14. ຮະ? ເອົາມາດູທາງໃນ 14 ນີ້ຄື 15 ຕົວນີ້ ເອີຍ ໄປໄດ້ຢູ່ດອກ ພາໄປຈັດການເລື່ອງຂອງເຈົ້າ. ນີ້ ຊ່ຳນີ້ພໍດີເລີຍ ບາງຄົນມັນຈະໄດ້ຊ່ຳນີ້ ເຈ້ຈຽບກ້ວຍສາບຈ້າພີ່ນ້ອງ ຫັນມາທາງນີ້ເຈ້ຈຽບກ້ວຍສາບ ຫັນໄປທາງນັ້ນ ເຈ້ຈຽບນາງຟ້າຊາຣອນ ຄົນຜູ້ດຽວພີ່ນ້ອງ ຊື້ໝາກໂປ່ງມາອີກແລ້ວ ເພິ່ນຊິໄປແຕ່ງຮ້ານນາງຟ້າຊາຣອນເພິ່ນນະ ຊິໄປເປົ່າແລ້ວກະຫ້ອຍເປັນພວງເປັນພວງມັດ ເພິ່ນວ່າໄອເດຍຂອງເພິ່ນ. ໄຂ່ໃຫ້ມັນມື້ເນີ້ຍ ກິນໄດ້ຫຼາຍ ກິນໄດ້ ກິນໄດ້ຫຼາຍ ກິນໄດ້ ແລ້ວກໍ ແລ້ວກໍ ອັນນີ້ຄືຊິແພັກອັນແຈກໃນໝູ່ບ້ານນີ້ກ່ອນພີ່ນ້ອງ ໃຫ້ອັນຄຸນພີ່ເພິ່ນອັນຊິແພັກໃສ່ຖົງແບບວ່າສວຍຫຼູຢ່າງດີ ໃສ່ແມັກຄັກແນ່ ຕ້ອງພິຖີພິຖັນພີ່ນ້ອງ ກໍເລີຍຊິເອົາອໍເດີໃນບ້ານນີ້ກ່ອນ 500 ນີ້ກ່ອນພີ່ນ້ອງ ໃຫ້ມັນເສັດໆກ່ອນ ຕອນນັ້ນກໍທອດແລ້ວກໍຄ່ອຍບັນຈຸໃສ່ຖົງແພັກສວຍງາມໄປຝາກພີ່ເພິ່ນ. ຖ່າຍນ້ຳແຂງເຮັດໄດ້ ຖ່າຍນ້ຳແຂງ. ເອີ ເຫັນຖ່າຍນ້ຳແຂງແລ້ວກ່ອນ. ແລ້ວກໍພັກໄວ້ຄ່ະ ມັນບໍ່ຢູ່ ມັນໄມ່ຢູ່ ມັນໄມ່ຢູ່ຈ້ະ ພີ່ນ້ອງເອີຍ. ລົມ ລົມກະແຕກ ໂອ້ຍ ລົມແຮງ ຕອນເຂົ້ານອນຄືນນີ້ເນາະ ເພື່ອນ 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 ເອີ ພີ່ນ້ອງ ຕອນນັ້ນ ຂ້ອຍບອກ 2-3 ທຸ່ມນະ ລົມແຮງອີ່ຫຼີເນາະ ຕົກ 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 ໂອ້ຍ ຕາຍ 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 ແມ່ນອີ່ຫຍັງ ຂາຫ້ອງນ້ຳ ສຽງຕ່ຳ ຕ່ຳ ຄັນແມ່ນຝົນກໍແບບວ່າຖະຫຼົ່ມທະລາຍແລ້ວນະ ເມື່ອຄືນນີ້ນະ ເນາະ ລົງຈາກຕະລ່າງຢູ່ບໍ່? ເອົາລົງມາ ໄປເອົາອັນນັ້ນຍັດເຂົ້າໃນຝາຫ້ອງນ້ຳໃຫ້ມັນແໜ້ນ ໃຫ້ແໜ້ນ. ປ້າຜູ້ໃດເອົາໜ້ອຍໜຶ່ງ ປ້າຜູ້ໃດ ເປົ່າໃຫ້ແດ່ ບວນມີລົມຫຼາຍ. ໂອ້ຍ ຍັງກວ່າ ເອົາ ກໍຢ້ານມັນເປັນຄືເກົ່າເນາະ ຢ້ານມັນແຕກ ອາຍຍັງວ່າຕິດໄວ້ວ່າ ສົ່ງ ລົມສົ່ງມັນແຮງກັບຄັກແລ້ວ. ໂອ້ຍ ຂະໜາດວ່າຫົດທາງໄວ້ຢູ່ນີ້ ສີດພົມຖະໜົນຢູ່ຕະຫຼອດ ພີ່ນ້ອງເອີຍ. ອະໄລ ເອີ ໄປ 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 ມາເຮເຮຮາຮາ ບໍ່ໄດ້ທອດຈັກເທື່ອດອກມື້ນີ້. ຜູ້ໜຶ່ງຟ້າວກໍຟ້າວຢູ່ ພີ່ນ້ອງເອີຍ. ປ້າບົວຟ້າວ ຢ້ານບໍ່ໄດ້ຊ່ອຍເພິ່ນ ຢ້ານລູກຄ້າປ້າບົວມາ. ສາຍຈາກແບບຈະຈັກມັນເອົາໄປຫຼືບໍ່? ວ່າເປັນອີກຄືເກົ່າ. ຝັນວ່າຕິ່ງອຸ້ມຊູໜ້າມາ ອ້າວ ມາເອົາມາໄດ້ວ່າ. ມາ ດຽວມັນຫົວເຮໆ. ຈົກໃສ່ຫຍັງອອກຈາກກະຕ່າ ບໍ່ເຫັນຫຍັງ. ມັນຮູ້ຈັກ ເອົາອັນໄມ້ອັນນັ້ນມາແຍ່ຫູອີກ. ໂອ້ ໂອ້ ໃດ. ເຂົາກໍມາເຈົ້າ. ໄປກໍໄປ ໄປແລ້ວກໍໄປ ມາເຖີ. ພີ່ນ້ອງ ບໍ່ໜ້ອຍບໍ່ຫຼາຍ ພໍດີພໍງາມເດີຈ້າເດີນີ້. ພໍດີຄົນລະເຄິ່ງທາງ ຄົນຊື້ກັບຄົນຂາຍ. ເບິ່ງລະລົງທຶນເປັນຫຍັງວານນີ້ 682 ລົງທຶນທັງກະທະທັງອີ່ຫຍັງ. ໄດ້ບໍ່ແມ່ນໄດ້? ບໍ່ໄດ້ ບໍ່ມີແລ້ວ. ມັນກໍມີແຕ່ແບບໂຕຂ້ອຍເອົາໄປໃຫ້ເບິ່ງນີ້ແຫຼະ. ມັນຕ້ອງສັ່ງ ຕ້ອງສັ່ງຕາມອັນນັ້ນ ອອນລາຍເທົ່າ ນັ້ນ ສັ່ງຕາມອອນລາຍ ຕາມເພຈ. ມັນບໍ່ແມ່ນຊິລາຄາຖືກໆ ເປັນເມັດສະໄລ. ວ່າຖືກສຸດກະໄດ້ແລ້ວ 300-400 ເນາະ. ເຂົາຂາຍເປັນຂີດເດ້. ຂີດລະພັນ ມັນມີນີ້ເດ້. ຢູ່ແນ່ ມັກໄປຫຼາຍ ຄັນອ້າຍເພິ່ນແຮງກະໜີຈັບ. ໂກໂກ້ ບໍ່ເຫັນກັນໂຫດແຫຼະ ໂກໂກ້ ໄປໃສມາ? ຮະ ເຈົ້າໄປໃສມາ? ເຈົ້ານັ້ນ ບໍ່ ຂ້ອຍບໍ່ເຫັນເຈົ້າໂດນກະໄດ້. ໄປລ້ຽງແບ້ນຳເຂົາເສີຍ. ມັນໄດ້ປີຫຍັງ ມັນໄດ້ຂວບຫຍັງນີ້ ໂກໂກ້ນີ້? ມັນຊິຮອດ 2 ຂວບ. ຮອດແລ້ວບໍ່? ຮອດ ເອົາມາເດືອນໜຶ່ງ ເພິ່ນວ່າເພິ່ນຊິເອົາມາຢູ່ຫະ ມາໃນເຮືອນນີ້ໄດ້ຢູ່ຈັກໂຕນີ້ ຫ້າໂຕ ດຽວວ່າເອົາມາໃຫ້ກູເດີ ໂຕໜຶ່ງເດີ. ແບບນີ້ ແບບໂກໂກ້ນີ້? ບໍ່. ແບບໃດ? ໝາເຮົາທຳມະດາ ໝານີ້ໃດ ໝານີ້ນະ. ເອົາແບບອັນແມ່ໂກໂກ້ບໍ່ທັນໄດ້ອີກບໍ່? ບໍ່ໄດ້ແລ້ວ ເຮັດໝັນແລ້ວ. ວ້າຍ ມັນໄດ້ຍາກຫັ້ນແຫຼະ ຜ່າອອກໄປ ຊຸມນີ້ນະ. ໂກໂກ້ເປັນລູກກຳພ້າ. ແຕ່ວ່າຜ່າອອກ ແບບເຂົາເຮັດໝັນໃຫ້ມັນເລີຍ ຈັ່ງວ່າມັນບໍ່ໄດ້ ຊັ້ນນະ ໂຕນີ້ນະອອກ ໂຕນອກມັນນະ ມັນບໍ່ອອກ. ມານອນຂ້າງກາຍ. ຄັນບໍ່ຜ່າອອກມັນຕາຍ. ຜ່າອອກແລ້ວກໍ ເພາະວ່າມັນຊິໄດ້ຍາກເລີຍ ເຮັດໝັນເລີຍ. ເຄິ່ງທາງແລ້ວພີ່ນ້ອງ ອໍເດີ 500 ເຄິ່ງທາງແລ້ວ. ມາເອົາຄຳກໍບໍ່ມາຈັກເທື່ອ. ໂອ້ຍ ລູກຍັງໄປງານ ລູກເທີຍັງໄປທ່ຽວງານ. ໂທຫາຢູ່ແລ້ວ ບໍ່ໄດ້ມາເອົາເຂົາເວລາເລີຍ ຈະພູດມາເອົາຕັດໜ້າກໍແລ້ວ ເອົາແລ້ວ. ຍາຍອັນ ເຮົາເຄີຍພາກັນເຮັດເຮືອນຍ້າຍໂຕເຮັດຕູ້ນະບໍ່ຢູ່ເຢັນ ຍັງບໍ່ເຫັນລາວມາໃດ ປີນີ້ບໍ່ເຫັນລາວມາ. ຄັນວ່າຂອງບ່າວສາວກໍຊື້ແພງ ນະ ເອີ ນັ້ນແຫຼະ ເຕີຍນັ້ນແຫຼະ ມັກບໍ່ຄັກ. ໂອ້ຍ ຊື້ບັກຂາມແລ້ວກໍເອົາໃຫ້ຄ່າບັດອີກ ຄ່າອັນ ບໍ່ຈັກໂທ. ມີແນວເຮັດແນວນີ້ກະມ່ວນໄປອີກແບບເດ້ພີ່ນ້ອງເອີຍ. ໂອ້ຍນະ ມີຢູ່ ຂ້ອຍແກະມາແລ້ວ ມີ 10 ບາດໜຶ່ງ. ມັນກະແກ່ນີ້ ພໍດີຢູ່ດອກ. ແຕ່ວ່າມັນຊິໂທຫາເດີວ່າ ວ່າໄດ້ໄປເອົາມາກະສອບ. ໜັກແລ້ວ ໜັກ ໜັກ ໜັກກວ່ານຳຫຼັງ. ທຸກຢ່າງມັນຕ້ອງລົງທຶນເນາະ FC ວ່າ ແມ່ນຈ້າ ລົງທຶນຈ້າ ເນາະພີ່ນ້ອງເນາະ. ລົງທຶນກໍບໍ່ໄດ້ ແພງເບິດທຸກຢ່າງ ກໍໄດ້ ກະແນວຖົງມື ເວລາຂ້ອຍແບບວ່າ ຂ້ອຍເຊົາອັນເອົາໂຮງອາຫານນະເດ້ ກະໃສ່. ມັນໂກ ເຮົາຈະກິນເຂົ້າແລ້ວ ກິນແລ້ວ ເຂົ້າໄດ້ກິນບໍ່ເຂົ້າ ກິນແລ້ວ. ຄົນທີ່ກິນເຂົ້າຢາກ ເຂົາໂທໄປ ເຮົາວ່າຄ້ຽວໝາກກໍຈັ່ງຊິມາວ່າ ເຂົ້າບໍ່ໄດ້ ສອງສາມມື້ ເມື່ອຍ ເມື່ອຍ. ມັນຄືກິນໜັກ ກິນງ່າຍ ໝ່ຳ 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 ແລ້ວກໍ ຈະໜ້າໝ່ຳຢ່າງດຽວ ຈະໜ້າ. ຜູ້ໜຶ່ງທອດ ຜູ້ໜຶ່ງແພັກ ເອົາໄວ້ຂຶ້ນພີ່ນ້ອງເອີຍ. ເອີຍ ຢ່າແລ່ນດຸຫຼາຍທອນ ລົດກໍໄດ້ ຢຸດໆ ໃຫ້ແດ່ທອນ ຈັກໜ້ອຍເນາະພີ່ນ້ອງ. ອັນນີ້ໃຜ ອັນນີ້ຈົກ ເອີ ໃນຖົງເພິ່ນຈົກເອົາຫະ. ເອົາມາເລກເລີຍວ່າ ເອົາໄດ. ອ່ະ ພີ່ນ້ອງ ອັບເດດກ້ວຍສາບເຈ້ຈຽບ ກະໄດ້ໃກ້ຊິຄົບແລ້ວຈ້າພີ່ນ້ອງ 30 ຖົງແລ້ວທາງນີ້ ເຫຼືອຢູ່ປະມານນີ້ ກະຊິພໍດີບໍ່ຈັກແຫຼະ. 50 ຖົງເນາະ. ນີ້ 30 ກວ່າຖົງແຫຼະ ເຫຼືອອີກ 10 ກວ່າຖົງ ທີ່ບໍ່ທັນໄດ້ບັນຈຸເນາະ. ຄືອໍເດີ 500 ແຈກໃນໝູ່ບ້ານນີ້ຈ້າພີ່ນ້ອງ. ອຳລາພາຈາກແລ້ວຈ້າ ພົບພໍ້ປ້າບົວ ແລະ ເຈ້ຈຽບໃນຄລິບໜ້າຈ້າພີ່ນ້ອງ. ອັບເດດໄວ້ສ່ຳນີ້ແຫຼະຈ້າ. ດຽວປ້າບົວຊິພາໄປເບິ່ງເຈ້ຈຽບເພິ່ນທອດກ້ວຍສາບໃນຄລິບໜ້າເດີຈ້າພີ່ນ້ອງ ວ່າເພິ່ນຊິມາໃນເທຣນໃດ. ຕອນນີ້ຂໍອະນຸຍາດຈັດແພັກໃຫ້ເພິ່ນ ໃຫ້ມັນເສັດ ໃຫ້ມັນຮຽບຮ້ອຍກ່ອນຈ້າ. ພົບກັນຄລິບໜ້າຈ້າພີ່ນ້ອງ. ຂອບຄຸນທີ່ໃຫ້ກຽດເຂົ້າມາຕິດຕາມປ້າບົວເດີພີ່ນ້ອງ. ຂອບຄຸນທຸກກຳລັງໃຈ ຂອບຄຸນທຸກການຕິດຕາມ ຂອບຄຸນທຸກໄລທຸກແຊ. ຝາກເບິ່ງໂຄສະນາແດ່ເດີຈ້າ. ໄປແລ້ວຈ້າ ສະບາຍດີ. ນ້າສາວຂ້ອຍມືບໍ່ວ່າງ. ສະບາຍດີພີ່ນ້ອງ. ສະບາຍດີ. ແນ່.